သင်ႇၶႃႇၸဝ်ႈၶဝ်တီႈၶႃႈ ဝၼ်းလီမီးမင်ႇၵလႃႇ မိူဝ်ႈၼႆႉ သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ လႆႈမႃးယဝ်ႉ 2570 ဝႃႇ ပီတႆး 2120 ၼီႈ လိူၼ် 7 လွင်ႈ 11 ၶမ်ႈ ဝၼ်းပုတ်ႉ ၸင်ႇတေမီးမႃး ၸဝ်ႈတႃႇၼ သွမ်းသတ်ႉထႃႇ သွမ်းဝၼ်းပဵၼ်ႁဝ်းယူႇၶႃႈယဝ်ႉၼႆ ၸဝ်ႈတႃႇၼ ၽူႈၵွၼ်းလီ ဢၼ်လူႇတၢၼ်းမႃးၸမ်ႉၼႆ မီးၸိုဝ်ႈဝႃႈ ၼၢင်းမူၺ်ပၢင် တီႈယူႇမိူင်းမၢဝ်း သူၺ်ႇလီႇ လူႇတၢၼ်းမႃးၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ် ၸဝ်ႈတႃႇၼပဵၼ်ႁဝ်း ၼၢင်းမူၺ်ပၢင် တီႈယူႇမိူင်းမၢဝ်းႁဝ်း ပေႃးတေယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇတဵမ်ထူၼ်ႈၼၼ်ႉၼႆ ၽဵတ်ႈပၢင်းသင်ႇၶႃႇၸဝ်ႈၶဝ် ပၼ်ပွၼ်းယွၼ်းသူး ၽဝတု သပ်ႉပမင်ႇၵလံ ၵႃႇထႃႇလႄႈ သပ်ႉပိတိယေႃး ၵႃႇထႃႇသေၵမ်းတီႈၶႃႈ။ ၽဝတု သဗ္ဗမင်္ဂလာံ ရက္ခန္တု သဗ္ဗဒေဝတာ။ သဗ္ဗဗုဒ္ဓါနုဘာဝေန သဒါသုခေ ဘဝန္တုတေ။ ဘဝတု သဗ္ဗမင်္ဂလာံ ရက္ခန္တု သဗ္ဗဒေဝတာ။ သဗ္ဗဓမ္မာနုဘာဝေန သဒါသုခေ ဘဝန္တုတေ။ ဘဝတု သဗ္ဗမင်္ဂလာံ ရက္ခန္တု သဗ္ဗဒေဝတာ။ သဗ္ဗသင်္ဃာ သင်္ဃာနုဘာဝေန သဒါသုခေ ဘဝန္တုတေ။ သဗ္ဗီတိယော ဝိဝဇ္ဇန္တု သဗ္ဗရောဂော ဝိနဿန္တု။ မႃႇတေ ဘဝန္တန္တရာယ သုခီ တီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တိ အာယု ဝဏ္ဏော သုခံ ဗလံ။ သာဓု သာဓု သာဓု။